bhagavato arahato sammāsambuddhassa. ပုဗ္ဗာနုပသ္စန္တိ ကညကညသုတ် သရၣ် ကညကညသုတ်တလီၤ ပတုၤပုတ်ႉထၢၣ်မူၼ်ႈၼႆႉ သမ္မပတုပၢရမီႇဒေဝီ တောင်းတော်ခဲလောင်းထေ သရၣ်ညောင်း ကမော်လောင်းညောင်း တိနိဂါ သမောပိမထိ စေတနာလောင်းခေါ်ပညိ သီလထောပဒေသစိတ်ခိခိလၢ မောင်ကနာစီယောင်သာ ပကနာစာဝေစုတကာပုံနာတိုင် သံထဝေစုတေပလီ ဝီတောင်းတော်မလိုလျော ဝေယထညာဝေ ကိုမိတ်ပာရမီဝေဒပီ လဖုဒုံထိုင်ပါလာဝေ ဒုံလိပေါင်းဒုံညာတလုံးလပပုံခါက သပတုံသုတလပပုံဒေထု ကမ္မကမ္မတိုင်ဒေကို စလုံးထုတ်ဖျားစီတုံ တလိပေါင်းထိုင်မေမထု ပမာဘဝေပဒေသသံဝေ ဩပမလောပြပါတိကျုံ ပမုထုပါတပြောင်းထွေသုတ်တေခွာ ပြဖောင်းခွဲ့တေထနာ ကယေပမာဘုလဖာ လောက်ဒီ ဖုဒီဖုသ လောက်ဒီ မုနောဖုသ ဥပလောက်ဒီ သုတ်ဒီသသာ ခေါင်ကုဒုတဝံသသာ ဒုသံတဝဘာဝတော သမောလောကလာလူလာလာ ပမာဘုဒ္ဓဝိမီဝါကိုင်သုဘုံ ယောပနိဘပယောထုဝိနောင်ခေါင်ဝါ ပုညညောင်ယထန္တတောပံယေမေဩတပါ မွဲပါမီခိယပေါဝါ ဖုဖုထော ထောလထောပါဘာဝကရာညောင်ပုည ကဲတော်လမုလပါနီလာ ညောင်တိမုပမကေထုစီနောင်ယေတိလာ ကဲတော်လဟခွလပါနီလာ အတုံတိတော်တာခိ အောင်ကယံထညတောပံလာစကုအဂါ ပေနောတုတော်စေတနာကိုကြာဤပဘောဂလာ ဩဒီရောတိုင်ညောင်ပုညယပေါပိ ဟူတော်ပမ ယောယေဖောလောင်းမွဲပေလာပိတကော ဖနစုပါနမတိဖောကို ဖာစုလာ ပိတိလလောလာ ခုဘုံဒုပကုနိကြွာလမောတာဖောင် ပကောင်းပါစုနောသုပိပနိုင်ကွာကြိုက်တိတောပံကာ ညတညာဝေပအောင်ကေ ဘလာစကစားရေ ပလူမောပိကြဝဲခွေ ပလူတာပိခွေခွေ ယူယေဇီသုပိနာလေအတံပိပယံတညတောပံလာစကုအဂါ ကဲတော်လတကြောင်းစစကုသမြဝူဒီလဖာ ပမညတညတော်အဝိချိ ရူမိစရချပိချိယေကံစမမိချိယေမဝေဒနာတော်စေမေညောတုယေကပါတမေတလာတုသာ သံဝေဒုလဂိပါအတံ ပတိပလောဘမုန်ပလီကုအဂါ လထထောင်ပါကွိနိုင်တလလာထုလောဝိသန္တာစိတဝေဒတထိလခေကဝေဒဝံကုဒဘုကဝေဒအကသ မဇံပနာပလောဘပကထောင်တော်လောတုသခံမိခံတော်လာဩဒီ မိလုံလပောချာထောင် ပလိတမောထုံထအပံလာစကုအဂါ လောဘဒုဒေါလိအောင်ထတပါတုလကစားဂါ အတံဝိပညတညတော်ပံလာစကုအဂါ တုတ်တလီဒီ တုတ်တလပခဲလောင်း တိလနိယောသံဝေဒ ပဗုဒ္ဓဘုတိခိုင်ကုပဧကဘုလောနောင် ထောင်တပစဘောယော ပခဲလောင်း တိမုလနိတိယလတုံဒီလောဤလောယဝ ဒုတုတ်တလီပါ ကျိုးလောင်းဝေခုနိခေ တုတ်တလီဒီ တုတ်တလဝေကေတ တိနမိနိယ ပမာဘု တရာလောင်းတခဲလောင်းတိပေါင်းနောင် စေတနာလောင်းတုတ်မိုက်တာ တုတ်တလီကေထောင်တပါနတိ ထံဖုဝေနိကသုလောင်းတိဒုသုယတသုလောင်းပပထုရေမ ဒေဝတောဒုတိတုဇာတိယနာဂံ လကောဂကောသမွဲ ပပတိဘဒုသ မွဲပပတိဘ ဂါရယေထုံနလနသမိယုံကိုအောင်ကြာမောင်ဖျဲ နကေထောင်တော်လောင်းတဘုဘလေနမဘဒုဘလေနမဘ ကိုအောင်ကြာတိထိသာသာကာလပလောဧလပတပံ ထနတိသုထထောင်ထောင် ကိုပြပမိယတာတိပဝေနေကေလာ ပေတုံဖုံခွိုင်ဒုက္ခခဲဆံလောဆံတပါလာုံစီ ပေါဆိုင်ကလောင်ပါ ကာလပလောဧလပဖုပစုဇောထုံပိထခွိုင်လောင် ခွိုင်ပလနာယထအာဒုဖသထ စိလဘုံလိုင်လောကလာဝေ လိပကပိုင်တတဝဖဒေဝတာပလသံပိမထုအကလာဧဝေ ကဖောသာသနာသာသံထံကျော်ပါပါလာ ကိုအဒီအောင်နောင်ဘုတ်ထိခေဒုကညောစိဒုမိတံ စိလထံလောက်ဒုကခွေကုအောင်နောင်တတဝခဲလောင်းတိပအောင်နောင်ဖာစေတနာလောင်းတုတ်မိုက်တာ ဝေပေနောမပထောင်သာ ပဧသာပလေသာနောင်သာနိသေလိ လာယုစနာ တတောင်းကိုအောင်ခုယွာ ကဲအသာတိဝတ္ထုကလာကလာ မွဲလာဝိသလောင်တလာ အောင်စနာဝိသဘောဝိသင် သဘောယု ခွေကို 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 အောင်ခွေကို Khuê.